बहुत दिन पर पुणी गोटे आ गए भिडियो को पुणी स्वागत आज मैंने फास्ट टाइम मुझे पुणी बिल को जाऊँगी तो बिल जाऊँगी आज टे आमर हल करिया माने माने वर्षा तो आम आड़े है माने वर्षा है जदि से कौन ना लोक माने पानी आमर से लोक माने सेलू किणा है कि दिया होची तो आम माने घंटा अवधि आम ये 60 टका किए 100 टका एमती नौ तो आमर सेमती आमर से दिखाई सेमती 60 टका किणी आम माने 5 घंटा पानी देचे माने आमर 3 घंटा बिल अच्छी तो मुझे जाऊँगी से पानी दिया राति पानी चलती मुझे से आज माने गाड़ी भी जाइए गोटे पाखक आम गोटे ककार गाड़ी जाइए मुझे आज हल करवा हल करमती रुआ पड़ो ना जानी थे गोटे कथा अच्छी माने 15 पैसा 15 दिन 15 पैसा 15 दिन चाकरी पैसा मासे 8 दिन बिल काम करूले बसी खाई माने बसी खाइबू बरसे यही ढगटा जी जानी थे भल कथा तो सही माने सही उद्देश्य मुझे कहली कि माने जिते जहाँ कले भी माने बिल बिल है चलते भिडियो कंटिन्यू करिया जदि आप मो चैनल नुआ अच्छा तो मो चैनल को सब्सक्राइब करेंगे लाइक करेंगे कमेंट करेंगे मुझे देखिपारि आम बिलटा मैंने केमती कौन कि मैंने आप जानी थे तो मुझे एत कि मैंने कहबार ना तो बिल विषय भल से जानीपारे ओके ये सब मैंने रुआ सरला ये जोड़ा पाखापाखि बिल से सब मैंने माने हल कर देइछन्ती ऑलरेडी हल कर सरलानी तो एगुड़ा माने किछि दिन भीतर रुआ माने रुआ हो जो 2 दिन भीतर आड़ा सब तो माने माने लोक माने सब पानी किणिकी सब दे सारे माने जी हल करा सरी हल कर माने रुई काजल लगा गाड़ी काजल माने काजल काजल हल कर सब भल रुटर से कर कोण गुड़ा हाणी हाणी तुम फेण बाहर कि काजल कौन ना माने साइज पूरा गुट गुटी साइज करदेव से हिरो हिडो पाखे चारिपटा साइड कर आराम से तुमको किसी एत कष्ट करते पड़ो ना जेहेतु ए वर्ष माने पानी है बिल माने हाणिया को बहुत कष्ट हो
ତମେ ତ ଚାକିରି ବାକିରି କରୁଛ କ'ଣ ପାଇଁ ଏଠି ବିଲରେ ଆସି ଖଟୁଛ ମୋତେ କହିଲ? କିସ ନାଇଁ କରୁଛ କାମ କହିବୁ କି ଟିକେ? ହଁ କହୁନ। ତମେ ଚାକିରି କରୁଛ ତମ ପାଇଁ, ଆମ ପାଇଁ ନାହିଁ ହେଲା। ଏଇଟା ଗୋଟେ କଥା। ଏଇଟା ବି କଥା କହ, ଏଇଟା ସତ କଥା ପରା। ହଁ ନା? ଆଉ ସବୁ ପୁଅ ମାନେ ସେଇଆ, ତମ ସଂସାର ପାଇଁ ତମେ, ଆମ ସଂସାର ପାଇଁ ଆମେ। ଆଚ୍ଛା ହେଲା, ଆଉ କିଛି କହିବାର ଅଛି କି? ନା ନା କିସ କହିବି, ବୁଢ଼ୀ ଡାକିଲୁଣି କରିଥାନ୍ତୁ 2 ଜଣ। ବୁଢ଼ୀ ଜୋର ପାଣି ଚାଲିଛି ହେଇଛି, ବର୍ଷା ହଉନି, ମରୁଡ଼ି ହେଇଯାଇଛି। ତେଣୁ ଚାଷୀମାନେ ବହୁତ ହନ୍ତସନ୍ତ ହେଇ କାମ କରୁଛନ୍ତି। ପାଇପ୍ ମାନେ ସେଲ ପଏଣ୍ଟରୁ ପାଣି ବାହାର କରି ଚାଷବାସ କରୁଛନ୍ତି, ବହୁତ କଷ୍ଟରେ କରୁଛନ୍ତି। ଆମ ବିଲରେ ଆଜି ପାଣି ଦେଇ ସାରି ଏବେ ମୁଁ ମାନେ ହଳ କଲା ଆମର ସରିଗଲା। ଏଇଟା ବାଲା ଏଇଟା ଗୋଟେ କିଆରି, ଏଟା ଗୋଟେ କିଆରି, ପାଇପ୍ ପଡ଼ି ତାର ପାଣି ଚାଲୁଛି। ତାପରେ ସିଏ ତାଙ୍କ ଭାଇ ଘର ପାଣି ନେବେ। ଆମର ବି ମାନେ ହଳ ସରିଗଲା। ଆଉ ପାଣି ଦେଇକି ତଥାପି କେତେ ଶୁଖିଲା, କିସ କରି ବହୁତ କଷ୍ଟ ଶୁଖିଲା ଟୋଟାଲ କିଆରି। ସେଇ ରକମ ବାଧ୍ୟରେ ହଳ କରୁଛୁ। ହଳ କରିଦେଲି, ପାଣି ଫାଣି ନାହିଁ ଆଉ କିଛି କରିବା କେଣେ ତ ଆମେ ରୋଇ ପାରିବାନି। ବାଧ୍ୟରେ ଇଏ ଆମ ଏଇଟା ତଳା ପଡ଼ିଥିଲା ଆମର ହେଲା, ଫୁଲ ତଳା ଥିଲା, ସେ ତଳା ଖେଳି ଆମର ହଳ କରିଦେଲେ। ଆଉ କିଛି କରିବା। ଆଉ ଏଇଟା ଆମର ଗୋଟେ ତଳା କିଆରି ଅଛି, ଏଇଟାର ମାନେ ଧାନ ଉପାଡ଼ିଆ, ୟା ଦେହରେ ରୁଇଆ। ତ ଫାଇନାଲି ଆମର କିଆରି ହଳ ଆଜି ସରିଗଲା। ମୁଁ ଏବେ ଘରୁ ଯିମି। ଯେଉଁ ଖରା ଆଜି ଜୋରରେ ବି କରିଛି, ଟ୍ରାକ୍ଟର ବି ପଳେଇଲା। ମୁଁ ବି ଘରକୁ ଯିବି, ଭୋକ ଜୋରରେ ଲାଗିଲାଣି। ସକାଳୁ ପୁରା ଆସିଲେଣି, ମୁଁ 7ଟା ବେଳୁ ଆସିଲେଣି, ଖାଇବି ଏବେ କିଛି ଖାଇ ନାହିଁ ସୁଦ୍ଧା ହେଲା। ଖାଲି ବ୍ରସ୍ କରି 2ଟା ବିସ୍କୁଟ୍ ଖାଇକି ପଳାଇଥିଲି। ତ ଏଇଟା ହେଲା କ'ଣ ନା, ଗୋଟେ କୃଷକର ମାନେ କେମିତି ଚାଷ କରନ୍ତି, ଗୋଟେ ମାନେ ଯାହାର ବି ବିଲ ବାଡ଼ି, ଯିଏ ବି ବିଲ ଚାଷ କରୁଛି ସିଏ ଜାଣିଥିବ। ମାନେ 8 ଦିନ ଚାଷ କରୁଥିବୁ ଭାଇ, ମାନେ ବସି ଖାଇବୁ ବରସେ। ତାର ମତଲବ ଯିଏ ବୁଝିପାରୁଥିବ ସେ ହିଁ ଜାଣିଥିବ। ମାନେ ବିଲ ବାଡ଼ି ଚାଷ କରିବାର ମାନେ ସିଏ ତାର ଯେତେ ବଡ଼ ଚାକିରି କରୁଥାଉ ନା କାହିଁକି, ତ ଚାଷ ଏମିତି ଗୋଟେ ଜିନିଷ ସବୁବେଳେ ମାନେ ଏନି ଟାଇମ୍ ମାନେ ସମସ୍ତଙ୍କର ନିର୍ଭରଶୀଳ, ମାନେ ତାପରେ ତୁମେ ମାନେ ଡିପେଣ୍ଡେଣ୍ଟ। ତ ଆଜିର ଭିଡ଼ିଓଟେ ଆପଣଙ୍କୁ କେମିତି କ'ଣ ଲାଗିଲା କମେଣ୍ଟ ମାଧ୍ୟମରେ ମୋତେ ଜଣାଇବେ। ଯଦି ଭିଡ଼ିଓଟି ଭଲ ଲାଗିଥାଏ ଲାଇକ୍ ଟିକେ କରିବେ, ସବସ୍କ୍ରାଇବ୍ ଟିକେ କରିବେ। ଯେହେତୁ ମୁଁ ଭଲ କରିଛି ନାହିଁ ନିଜେ ବି ଜାଣିନି, ତ ଭଲ ଲାଗୁଥିଲେ ହୃଦୟରୁ ଗୋଟେ ଧନ୍ୟବାଦ ଦେବେ। ଥ୍ୟାଙ୍କ ୟୁ।